ཉིན་གུན་ནས་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ལྷན་རྒྱས་སི་གནས་ཚུལ་གུན་ནང་པོ་ང་འཇིགས་མེད་དང་མོ། Border Road Organization ནི་ཕྱོགས་ནས་པྲོ་ཇེཀྚ་ཧི་མང་བརྒྱུད་དེ་ལ་དྭགས་སི་ཊ་ནལ་ཡང་ན་རྒྱང་ཁུང་དང་པོ་ཕུད་ཅེས་སི་ཐོག་ག་ལས་སི་ཤུགས་ཆེན་ནང་མཉམ་པོ་ཧྲུལ་ལེན་ཞིག་གནང་ཡིན་ནོག། འི་རྒྱང་ཁུང་པོ་ཁལ་སར་ཨ་རྒྱམ་དང་ཤ་ཡོག་གི་བར་ལ་མི་ཊར་140འི་རིང་དང་མཐོའི་རྒྱ་མཚོ་ཆེན་མོ་ནས་ཕིཊ་14000གི་ཁ་ཐོག་ག་གསར་བཞེངས་མཛད་དེན་ཞིག་གནང་ནོག། ཁལ་སར་ནས་ཤ་ཡོག་གི་རྒྱ་ལམ་པོ་ས་མཚམས་སི་ཉེ་འཁོར་ལ་ཡོད་ཅེས་པའི་བཞག་སྟེ་འི་ཊ་ནལ་པོ་ཡུལ་ལི་སྲུང་སྐྱོབ་བི་ཕིའ་མ་ཁག་ཅན་ཞིག་ཐེན་གནང་ཡིན་ནོག། ལ་དྭགས་གཞུང་མངའ་སྡེ་ཁམས་བདེ་ལས་ཁག་གི་དྲུང་སྤྱི་ཌོག་ཊར་ཝ་སན་ཀུ་མར་རི་དང་པར་ཏ་པུར་རི་མེ་ཌི་ཀལ་སབ་སེན་ཊར་དང་ཀོ་ཊར་གསར་བཞེངས་སི་ལས་སི་གུན་ནི་གཟིགས་རྟོག་ལེན་ན་མཛད་དེ་ནོག། འི་དུས་ཁོང་ནང་མཉམ་པོ་ནུབ་རའི་SDM ཏོ་ཕེལ་ཨཧ་མད། BMO ཌོག་ཊར་ཅམ་པ་ལྷ་སྐྱིད་དང་འབྲེལ་ཡོད་ལས་ཁུངས་སོ་སོའི་དཔོན་པོ་གུན་ནང་བཞུགས་ས་མཛད་དེ་ཡོད་པིན་ཞུ་རུག། གླེ་ཨེ་ལི་ཟར་ཇོ་ལྡན་དྲན་གསོའི་ཀོ་ལེཇ་སི་ནང་ང་དང་འཛམ་གླིང་ཆུའི་ཟླ་ནེ་རང་སྲོག་སྐྱོབ་ཅེས་སི་ཞག་རྩིས་མཛད་དེ་ནོག། འི་དུས་གླེ་SNM སྨན་ཁང་ངི་སའི་ཀེ་ཊྲིསྚ་ལས་ཁུངས་སི་དཔོན་པོ་ཌོག་ཊར་པདྨ་ངམ་མེ་སློབ་ཕྲུག་དགེ་རྒན་དང་ཞལ་འཛོམས་སྐྱོད་དེ་ཡོད་མཁན་ནི་མི་མང་ཀུན་ལ་འི་ཞག་རྩིས་ཅེས་སི་གནད་དོན་དང་ལ་དྭགས་སི་སྤྱི་ཚོགས་སི་ནང་ང་སེམས་སི་ཁམས་བདེ་ནང་འབྲེལ་ཏེ་སྐལ་ལ་སྟོན་ས་རྒྱས་སེན་ཡོད་མཁན་ནི་སྐོར་ལ་ཤད་ད་མཛད་དེ་ནོག། ཡང་སློབ་ཕྲུག་ཀུན་ལ་རང་རང་ངི་ལུས་སེམས་གཉིས་ཀའི་ཁམས་བདེ་ཨེ་ཕྲང་སྤོ་བོར་ཅེས་སི་སྐོར་ལ་ཧ་གོ་ཀུན་སྤེལ་ལ་མཛད་དེ་ནོག། རྫོང་ངི་ཁྱོག་ཐོང་ཀུན་ནི་ཕན་བདེ་དང་རྩལ་ཡང་ས་ལས་ཁུངས་དང་ཌིས་ཊྲིཀ་ཧེན་ཌ་བོལ་ཨེ་སོ་སི་ཨེ་ཤན་གཉིས་ཀའི་ཟུང་འབྲེལ་ལ་གྲ་སྒྲིག་མཛད་དེ་དང་ནེ་ཕ་ལ་སྤི་ཏུག་གི་ཨོ་པན་སི་ཊེ་ཌི་ཡམ་མི་ཀ་སི་ནི་ཡར་མེན་དང་ཝི་མེན་ནི་རྫོང་ངི་ཟླ་ནེ་ཧེན་ཌ་བོལ་ཅེམ་པི་ཡན་ཤིབ་ཐེངས་གཉིས་པ་འགོ་འཛུགས་སོང་སྟེ་ནོག། འི་ཊུར་ན་མེན་ཊི་ནང་ང་བུ་ཚའི་ཊིམ་11དང་བུ་མོའི་ཊིམ་བཞི་ཀུན་ནི་ཁག་ལེན་ནན་ཞིག་གནང་ནོག། དང་འགྲན་བསྡུར་རི་ཞག་དང་པོའི་ཞག་ག་མར་ཡུལ་དང་ཧ་ནུ་གཉིས་ཀའི་བར་ལ་འགྲན་བསྡུར་རྩེས་ཏེ་མར་ཡུལ་ཊིམ་མིས་གོལ་10འི་ལན་ལ་གོལ་13བཏང་སྟེ་རྒྱལ་ཁ་ལེན་ན་མཛད་དེ་ནོག། འགྲན་བསྡུར་གཉིས་པའི་ནང་ང་རོ་ཡལ་ཊིམ་མི་ནུབ་ར་ཊིམ་མ་གོལ་1གི་ལན་ལ་གོལ་20བཏང་སྟེ་རྒྱལ་ཁ་ལེན་ཏེ་ནོག། ཡང་འགྲན་བསྡུར་གསུམ་པ་བོ་ཡུ་ནི་བར་སི་ཊི་དང་འཇམ་དབྱངས་ཊིམ་གཉིས་ཀའི་བར་ལ་རྩེས་ཏེ་ཊིམ་གཉིས་ཀོ་འགྲན་ཟླ་ལུས་ཏེ་ནོག། སྲིད་བློན་ན་རེན་དར་མོ་དིས་དེ་རིང་རྒྱལ་ས་ནིའུ་ལྡི་ལི་གྷི་རེ་ཊར་ནོའི་ཌའི་ནང་ང་སི་མི་ཀོན་ཨིན་ཌི་ཡ་2024འགོ་འཛུགས་རྟེན་འབྲེལ་མཛད་དེ་ནོག། ཞག་མ་གསུམ་མི་འི་ཚོགས་པའི་རིང་ལ་འཛམ་གླིང་ངི་ཡུལ་སོ་སོ་ནེ་སེ་མི་ཀོན་ཌག་ཊར་ལས་ཁག་གི་ནང་ང་ཚོང་ལས་ཡན་ལག་ཆེན་མོ་ཀུན་ནི་CEO དང་འཐུས་མི་ཀུན་ཐུགས་སེན་ཞིག་གནང་ཨིན་ནོག། ཚོགས་པའི་རིང་ལ་འཐུས་མི་ཀུན་ནི་རྒྱ་གར་རི་ནང་ང་སེ་མི་ཀོན་ཌག་ཊར་ལས་ཁག་ག་ཡར་རྒྱས་མཛད་ཅེས་ལ་ཐབས་ཇུས་དང་ཐབས་གདིང་མཛད་ཅེས་དང་འཛམ་གླིང་ངི་ཕིའ་སེ་མི་ཀོན་ཌག་ཊར་ལས་ཁག་ག་ཡར་རྒྱས་མཛད་ཅེས་སི་སྐོར་ལ་གྲོས་བསྡུར་མཛད་དེན་ཞིག་གནང་ཨིན་ནོག། वहीं सरकार आपको स्टेबल पॉलिसीज और ease of doing business देती है। सेमीकंडक्टर की आपकी industry integrated circuit से जुड़ी हुई है। भारत भी आपको एक इंटीग्रेटेड इकोसिस्टम देता है। ལྷན་རྒྱས་ཟིན་ན་ཀུན་ན་པོ་ངི་ངོས་ནས་ཚུལ་ཀུན་ཐོན་པི་ཏོ་ནས་ཚུལ་ཀུན་མཉམ་པོ་ཡང་སྐྱར་མཇལ་ལེན། ཏེ་ཏེ་ཚུགས་པ་ང་དགོངས་པ་སལ་ལ་མཛད། ཇུ་ལེ།